ຮັກຂອງ ສະບາຍດີຈ້າ ສະບາຍດີພີ່ນ້ອງ. ນ້ຳກໍເລີ່ມຫຼາຍແລ້ວ ເຄິ່ງສະແລ້ວ ຫັກມັນບໍ່ຮອດທໍ່ຈັກເທື່ອ ກໍເລີຍຊິ ຂຶ້ນນີ້ຄ່ອຍບໍ່ລະພີ່ນ້ອງຈ໋າ ຂຶ້ນແລ້ວເນາະ ນ້ຳມັນແຮງຢູ່ແລ້ວ. ຕໍ່ຄວາມຍາວລົງໄປອີກ ຢາກຫົດຜັກແລ້ວ. ຢາກຫົດຜັກແລ້ວພີ່ນ້ອງ. ສະບາຍດີເດີພີ່ນ້ອງຈ້າ ອາກາດໜາວອອກມາອີກແລ້ວພີ່ນ້ອງ. ຫາເຮັດແນວຫົດຜັກກ່ອນ. ລໍດູຕອນນ້ຳຈະຂຶ້ນໃໝ່. ຖ້າເບິ່ງຕອນປ້ຳວ່ານ້ຳຊິຂຶ້ນບໍ່ຈ້າ. ສ້ອມບ່ອນດູດນ້ຳ ແຮ່ງທໍ່ພື້ນຍາວ ແຮ່ງນ້ຳແຮງພີ່ນ້ອງ. ເສັດສັກສີ ໄດ້ຫົດສັກທີ. ພໍຊິຖ້າເອົາທໍ່ມາຕໍ່ອີກ ໄປຊື້ແນວທໍ່ຕໍ່ມາສອງຂໍ້. ແຮງຄັກ ແຮງກວ່າຕອນທໍ່ສັ້ນອີກ ເພາະວ່າເຮົາປຸ້ມລົງຍາວເນາະ ເພາະເຮົາປຸ້ມລົງຍາວພຸ້ນ ພຸ້ນ ເດັ່ງລົງໄປພຸ້ນຮອດກາງ. ບາດນີ້ນ້ຳຂຶ້ນມາສູງໆນີ້ ມັນແຮ່ງຊິແຮງແລ້ວ ເພາະມັນປຸ້ມລົງເລິກ. ນີ້ຈ້າ ນ້ຳໃສໆ ຄຶ່ງບໍ່ແລ້ວຈ້າ ພີ່ນ້ອງຈ້າ. ສະງາມໆ ພວກແຍງນີ້ຊິໄດ້ຮື້ອອກເດີ ເພາະມັນເປື່ອຍເບິດແລ້ວ ຮື້ອອກ. ຊິຮື້ ຜູ້ໃດຊິຮື້ມາຂັງໄອ້ກອໜໍ່ໄມ້ໄວ້ ກໍຊິເອົາຝຸ່ນມາໃສ່. ເສັດສັກ ຫົດນ້ຳຕົ້ນໄມ້ກັນວັນນີ້ ຕໍ່ໃໝ່. ນີ້ໜໍ່ໄມ້ມັນກຳລັງອອກແດງ ກໍຊິໄດ້ຕັດແຕ່ບັດນີ້ພີ່ນ້ອງ. ຊິປ່ອຍຂຶ້ນກໍປະມານກໍລະສ່ຳນີ້ແຫຼະ ທີ່ເຫຼືອຂຶ້ນມາກໍຊິຕັດເບິດບັດນີ້. ຂໍໃຫ້ຮັກຂອງນົກຈົ່ງຈີຣັງ. ຕົ້ນໝາກພ້າວເຮົາກຳລັງໃຫຍ່ ກຳລັງງາມນີ້ ກຳລັງໂຕ ກຳລັງໃຫຍ່ ກຳລັງງາມນີ້ຈ້າ. ຫົດຜັກ ຫົດນ້ຳມະພ້າວ. ຕົ້ນອະໄລ? ຕົ້ນມະນາວເຫລອ? ແຮງໄດ້ໃຈຂະໜາດ. ອັນນີ້ຕົ້ນໝາກມ່ວງ. ໄດ້ຫົດຜັກແລ້ວ. ຕອນແລກກໍຖ່າຍນ້ຳມັນຂຶ້ນສູງກ່ອນພີ່ນ້ອງ ວ່ານ້ຳຕອນນັ້ນມັນກໍຍັງຕ່ຳໆນີ້. ຕອນນີ້ກໍຢູ່ບ່ອນທີ່ເຮົາເອົາປຸ່ມອັນນີ້ລົງກໍແຄ່ພຽງເຂົ່າ. ນ້ຳມັນບໍ່ທັນໄດ້ເຄິ່ງສະຄັກຊ້ຳ. ມີສິດຊ່ວງແລ້ວບໍ່ມີສິດຊ່ວງຈ້າ. ສ່ວນຕົ້ນໝາກຫຸ່ງນີ້ເຮົາຊິໄດ້ ມັນສູງເກີນແຫຼະ ເຮົາກໍຊິໄດ້ຕັດຕອນ ໃຫ້ມັນໄດ້ກິນເສັດນີ້ເບິດກ່ອນຄວາມສຸກມັນພີ່ນ້ອງ. ສຸກເຕັມຢູ່ ເຮົາໝຸ່ມໄວ້ຢູ່ໃນເຮືອນກໍມີໄດ໋. ອັນນີ້ຢູ່ນີ້ກໍມີນີ້ ໜ່ວຍໃດເຫຼືອງເຮົາກໍຕັດລົງມາໝຸ່ມ ໜ່ວຍໃດເຫຼືອງກໍຕັດລົງມາໝຸ່ມ ເພາະວ່າຄັນໃຫ້ມັນສຸກຄາຕົ້ນແລ້ວມັນອັນນີ້. ຄັນສຸກຄາຕົ້ນແລ້ວເພິ່ນຢາກເປັນເນົ່າ ເພິ່ນຢາກບໍ່ຢາກງາມປານໃດ. ຊິຕອນລົງມາໃຫ້ພວກໂຕຢູ່ລຸ່ມນີ້ ໃຫ້ຍອດຢູ່ລຸ່ມນີ້ໃຫຍ່ຂຶ້ນ ແລ້ວໃຫ້ມັນແຕກເປັນຫຼາຍກິ່ງເອົາ ເພາະວ່າຄັນຊັ້ນກະ ຄັນເຮົາບໍ່ຕອນກໍມັນກະສູງໄປໜ້າ. ໃຫ້ຍອດແຖວນີ້ມັນແຕກອອກໃໝ່ເອົານີ້ ແຖວນີ້ ແຖວນີ້. ຄວາມດົກກໍຍັງດົກຄືເກົ່າ ຂາຍັງເຫຼືອງດົກຄືເກົ່າພຸ້ນແຫຼະ. ເອົາໄວ້ກິນຈັກ 2 3 4 ເດືອນກ່ອນ ຈັ່ງຊິຕອນ ມັນສູງວິດຫຼັງຄາຄັກໆກ່ອນ. ສູງຄັກອີ່ຫຼີ. ຈະເລີ່ມດູແລຕົ້ນໄມ້ແລ້ວນະຄະ ເຮັດຈຸລິນຊອກອິນຊີ ຕົ້ນນ້ອຍດຽວກໍເປັນໝາກສອງໝາກ ອອກດອກໃໝ່ອີກ ເຮັດແຕກຍອດໃໝ່ ໃຫ້ມັນແຕກຂຶ້ນມາໃໝ່ ເຮົາກໍຕອນ. ແຮງຄັກອີ່ຫຼີນ້ຳນະພຸ້ນນະ ແຮງຄັກໆ ໂອ້ ຄວາມແຮງ ໂອ້ ແຮງຄັກອີ່ຫຼີ ຫົດແປັບດຽວ ຈັ່ງຫົດບໍ່ເມື່ອຍ ພີ່ນ້ອງ ນ້ຳແຮງໆ. ບໍ່ມີຫຍັງຫຼາຍຈ້າ ພີ່ນ້ອງຈ້າ ມື້ນີ້ມາຫົດຕົ້ນໄມ້ນຳກັນຈ້າ. ຮອດລະດູແລ້ງແລ້ວ ພໍເຮົາດູແລຕົ້ນໄມ້ ຕົ້ນໄມ້ຍາມນີ້ກໍຊິງາມ. ນີ້ນ້ຳກໍກຳລັງເຄິ່ງສະງາມໆເລີຍນີ້ຄ່ະ ອີກຈັກໜ້ອຍກໍເຕັມເດ້ນີ້. ໃສດ້ວຍ ໃສດ້ວຍ ສະອາດດ້ວຍ ເພາະວ່າບໍ່ໄດ້ປ່ອຍປາ. ຢາກປ່ອຍແລ້ວ ຢາກເຫັນປາແຕກສວດໆ. ທີ່ຈິງສ່ຳນີ້ກໍປ່ອຍໄດ້ແລ້ວນີ້ນະ. ສ່ຳນີ້ນະ ເຮົາຈູບນະ ອັນທີ່ນ້ຳເຫຼືອສ່ຳນີ້ ເຮົາສູບທີ່ເປັນທໍ່ໃຫຍ່ນະ ປະມານ 2 ມື້ບໍ່ໄດ້. ທີ່ຈິງມັນຫຼາຍເດ້ ນ້ຳບໍ່ແມ່ນໜ້ອຍໆເດ້ນະ ເພາະວ່າ ໂອ້ ເຫັນບໍ່ ຈົນເລີຍເຄິ່ງແລ້ວ ກໍຖືວ່າໄວນະ. ວ່າມັນຍັງ ສອນນ້ຳໜ້າດອກໄມ້ນະ ແຮງໆ ແຮງ. ໂຕນີ້ມັນມາເປັນຈັງຫວະຢູ່ວ່ານ້ຳຢູ່ພື້ນເຮົາບໍ່ຄ່ອຍຫຼາຍ. ພີ່ນ້ອງຄະ ຊິຝາກ ຄັນຮອດເດືອນ 2 ເດືອນ 4 ແຮ່ງກະຊິໜ້ອຍ. ຝາກບັນຍາກາດໄວ້ສ່ຳນີ້ແຫຼະ. ຂອບຄຸນທຸກຄົນທີ່ຕິດຕາມ. ຜັກກອໜໍ່ໄມ້ເຮົາກຳລັງເລີ່ມຂຶ້ນ ຂຶ້ນ ບັດນີ້ມັນຮອດຍາມແລ້ງ ມັນເລີ່ມແຕກແໜງເນາະ ແຕກເປັນແໜງ. ຊິເອົາໄວ້ແບບ ເອົາໄວ້ສ່ຳກໍນັ້ນພໍ ແລ້ວກະເອົາລົມມາຕັດໃຫ້ມັນເປັນແພອອກ. ຝັ່ງນັ້ນກະນ້ຳ ຝັ່ງນີ້ກະນ້ຳ. ມັນຍັງຊິຫ່ຽວຢູ່ບໍ່? ຫຼືວ່າຮາກມັນບໍ່ເຖິງບໍ່? ມັນຕ້ອງເຖິງເນາະ ນ້ຳຢູ່ຝັ່ງນີ້ ຄວາມວ່ານ້ຳ ມັນກໍຕ້ອງຮາກ ມັນກໍຕ້ອງ ພຸ້ນແຫຼະ ຮາກໄຜ່ ມັນຊິຢູ່ແຕ່ໃນຈຸ່ມນີ້ບໍ່? ມັນບໍ່ດູດຊຶມເລີຍບໍ່? ຫຼືວ່າເປັນໜ້າແລ້ງໜ້າລົມແລ້ວໃບມັນກໍຕ້ອງຫ່ຽວ. ກໍໃຫຍ່ ແໜງເຕັມຢູ່. ໂອເຄຄ່ະ ບາຍບາຍຈ້າ.